ສາທຸ ສາທຸ ຂໍໃຫ້ທຸກຄົນໄດ້ເຫັນຕົ້ນເງິນຕົ້ນທອງ. ສະຖານທີ່ແຫ່ງນີ້ຄືສະຖານທີ່ໝ່ອງນັ່ງຮັບຜູ້ຄົນຂອງຄູຈານປະຈັກ ວັດປ່າສີຄຸນາລາມເນາະ. ເພິ່ນກໍໄດ້ມານັ່ງຮັບຜູ້ຮັບຄົນ ຮັບພະຮັບສົງ. ເວລານີ້ກໍເພິ່ນກໍໄດ້ຂຶ້ນໄປພັກຜ່ອນເນາະ, ກໍເຫຼືອແຕ່ໝ່ອງເພິ່ນນັ່ງ ກໍໄດ້ພາມາຊົມ ເປັນບຸນເປັນກຸສົນທີ່ໄດ້ຊົມເນາະ. ສະຖານທີ່ຂອງເພິ່ນຢູ່ ຄືຈະເປັນ ເຂົາຮຽກວ່າໂບດ ໂບດເນາະ. ທາງນີ້ເປັນວ່າໂບດ ທາງນີ້ກໍເປັນສະຖານທີ່ຂອງວັດເນາະ ເປັນທາດ. ທາງນັ້ນກໍຈະເປັນປັນຈະວັກຄີທັງຫ້າເນາະ ຫ່າງໆເນາະ. ທາງນັ້ນເພິ່ນໄດ້ສ້າງໄວ້ຢູ່ຫຼັງເຈດີ 127 ລ້ານ ທີ່ເພິ່ນສ້າງ 3 ປີເສັດ ເພິ່ນວ່າ. ນີ້ກໍຄືເຈດີທີ່ເພິ່ນໄດ້ສ້າງຂຶ້ນມາ. ຊ່ວງນັ້ນຈະເປັນຊ່ວງ ພ.ສ. 2550 ກວ່າໆເນາະ ທີ່ໄດ້ເຂົ້າມາຫຼັງແລກເນາະ ພາສາຍບຸນທຸກໆຄົນມາຂໍສິ່ງທີ່ສັກສິດ ຂອງທີ່ກາບໄຫວ້ບູຊາຢູ່ໃນສະຖານທີ່ແຫ່ງນີ້ ຈະເປັນເພັດພະຍານາກ ຄ້ຽວພະຍານາກຂອງອັດຖິທາດຢູ່ໃນສະຖານທີ່ແຫ່ງນີ້ ມັນຈະໄດ້ໂປຍລົງມາ ແລ້ວກໍໄດ້ມາບູຊາ ບູຊາໃນສະຖານທີ່ໃນຕົງນີ້ ໄດ້ມາກາບໄຫວ້ບູຊາ ຂໍສິ່ງທີ່ເປັນມົງຄົນເນາະ. ແຕ່ລະຄົນມາກໍມານີ້ ແລ້ວກໍຂຶ້ນໄປ ຕົງນັ້ນກໍຄືສິ່ງທີ່ໄປດູ ໄປກາບໄຫວ້ບູຊາຢູ່ບົນເຈດີເນາະ. ດຽວນີ້ເພິ່ນໝົດແລ້ວ ຂອງທີ່ເພິ່ນໄດ້ໃຫ້ຄົນບູຊາຢູ່ເທິງໃນຕົງນີ້ ຂອງທຸກຢ່າງກໍອະທິຖານເນາະ. ທຸກໆຄົນມາສະຖານທີ່ແຫ່ງນີ້ແລ້ວກໍ ຖ້າຈະເປັນຂອງເຈົ້າຂອງ ຖ້າຢາກໄດ້ມັນກໍຊິອະທິຖານ ມັນກໍຊິລອຍເຂົ້າໄປຫາກັບເຈົ້າຂອງນັ້ນລະ. ຈະເປັນຢູ່ຫິ້ງພະ ຢູ່ຕົງໃດກໍໄດ້ ອະທິຖານຂໍສິ່ງທີ່ເປັນມົງຄົນເນາະ. ແລ້ວຊິໄດ້ຕິດຕາມໂຕໄປ ດູ ມັນຈະເປັນສີທອງ ໃຫ້ຂອງ ຕົ້ນນີ້ກໍເປັນເນາະ ຢູ່ໃນວັດເພິ່ນ ເຫັນບໍ່ ເປັນສີທອງ ມີໝາກ ມີທຸກຢ່າງຂຶ້ນມາທາງນີ້ ສະຖານທີ່ແຫ່ງສັກສິດເນາະ ກໍໄດ້ພາມາຊົມເນາະ. ສະຖານທີ່ເປັນວັດຫຼວງເນາະ ເປັນວັດປ່າສີຄຸນາລາມເນາະ ກໍໄດ້ພາມາຊົມຄວາມສວຍງາມຂອງວັດແຫ່ງນີ້ເນາະ. ໃຫ້ພາເຂົ້າໄປຊົມທາງໃນເຈດີ ສິ່ງຂອງທີ່ມີ ເປີດໂຊກ ເປີດລາບ ເປີດຊັບເນາະ. ສະຖານທີ່ພາມາ ຂໍໃຫ້ທຸກຄົນໄດ້ຊົມ ວັດປ່າສີຄຸນາລາມເນາະ ເປັນແຫຼ່ງທີ່ສັກສິດ ຂໍສິ່ງໃດເມື່ອປະສົບຜົນ ການສ້າງຂອງເພິ່ນເນາະ. ໂອ້ ດ້ານຫຼັງເຈດີ ປັນຈະວັກຄີທັງຫ້າຕໍ່ກັນ ສູງບັກໃຫຍ່ຕະຫງ່ານ. ອັນນີ້ກໍຈະເປັນສວນດອກໄມ້ເນາະ ພາຊົມສວນດອກໄມ້ ສະບົວ. ອັນນີ້ກໍຈະເປັນແຫຼ່ງຂອງຕົ້ນຊວນຊົມເນາະ. ມີໝາກມີເຕັມ ຊວນຊົມເຍອະຫຼາຍ. ສວນດອກໄມ້ທີ່ສວຍງາມ ໄດ້ທຳໄດ້ແຕ່ງໄວ້ ຈະມີຄົນດູແລເນາະ ຄົນສວນມາດູແລຢູ່ເປັນເດືອນ. ນີ້ກໍທາງຂຶ້ນໄປ ອະທິຖານຂໍພອນ ເພິ່ນຈະໄດ້ຊົມສິ່ງທີ່ສວຍງາມ. ຂຶ້ນໄປຂ້າງບົນ ແຫຼ່ງທີ່ສວຍງາມເນາະ ສວນດອກໄມ້. ພາມາຊົມ ພາມາເບິ່ງ ຊິພາເຂົ້າໄປດູຂ້າງໃນ ຂອງທີ່ສວຍໆງາມ ຂອງທີ່ເປັນມົງຄົນເນາະ. ໃຜໄດ້ມາຊົມ ໃຜໄດ້ມາຂໍພອນຈາກສະຖານທີ່ແຫ່ງນີ້ ກໍເປັນແຫຼ່ງສັກສິດເນາະ ສິ່ງທີ່ຈະກາບໄຫວ້ບູຊາຕົງນີ້. ຄົນກໍໄດ້ມາໃນເຂດອຳເພີນີ້ເນາະ ທຸກຄົນຈະເຂົ້າໄປຂ້າງໃນເອົາ. ຂໍຈົບຄລິບໄປພຽງແຄ່ນີ້ກ່ອນເນາະ ຄ່ອຍຊົມຕໍ່ອີກຄລິບໜຶ່ງ.